ମଣ୍ଡିରେ ଚାଷୀ ପକାଇଲେ ତାଲା, ଧାନ କିଣା ବିକା ଅଚଳାବସ୍ଥା। ବରଗଡ଼ ଜିଲ୍ଲାରେ ଖରିଫ ଧାନ ସଂଗ୍ରହ ପ୍ରକ୍ରିୟାରେ ଦେଖା ଦେଇଥିବା ଅଚଳାବସ୍ଥାକୁ ନେଇ ଚାଷୀ ଅସନ୍ତୋଷ ଲାଗି ରହିଥିଲା। କେଉଁଠି ଟେକ୍ ନାହିଁ ତ କେଉଁଠି ଟୋକନ ସମସ୍ୟା, ଯାହାକୁ ନେଇ ଚାଷୀ ଅସନ୍ତୋଷ ବଢୁଥିବା ଦେଖିବାକୁ ମିଳିଛି। ଆଜି ବରଗଡ଼ କଳାପାଣି ମଣ୍ଡିରେ ତାଲା ପକାଇ ପ୍ରତିବାଦ କରିଛନ୍ତି ଚାଷୀ। ତେବେ ଜିଲ୍ଲାର କଳାପାଣି ମଣ୍ଡିରେ ଏବେ ମଧ୍ୟ 30,000ରୁ ଉର୍ଦ୍ଧ୍ୱ ଧାନ ବସ୍ତା ପଡ଼ି ରହିଛି। ଫଳରେ ଧାନ ବିକିବା ପାଇଁ ଦିନ ଦିନ ଧରି ଚାଷୀ ମଣ୍ଡିରେ ଜଗିଛନ୍ତି। ତେବେ ଚଳିତ ବର୍ଷ ଖରିଫ ଋତୁ ପାଇଁ 230 କୋଟି ପେଡି ପ୍ରୋକ୍ୟୁରମେଣ୍ଟ ରହିଥିବା ବେଳେ 1,63,727 ଜଣ ଚାଷୀ ପଞ୍ଜୀକରଣ ହୋଇଛନ୍ତି। ଜିଲ୍ଲାର 119 ଜଣ ମିଲର୍ସ ଚଳିତ ବର୍ଷ ଧାନ କିଣାବିକା ସାମିଲ ଅଛନ୍ତି। କିନ୍ତୁ ଠିକ୍ ଭାବରେ ମଣ୍ଡିକୁ ଟେକ୍ ନ ମିଳିବାରୁ ବାଧ୍ୟ ହୋଇ କିଣା ବିକାରେ ଅଚଳାବସ୍ଥା ଲାଗି ରହିଛି। ଏହାକୁ ନେଇ ଜିଲ୍ଲାର କଳାପାଣି ମଣ୍ଡି ସହିତ ଜିଲ୍ଲାର ବିଭିନ୍ନ ମଣ୍ଡିରେ ଏମିତି ସମାନ ଅବସ୍ଥା ଦେଖିବାକୁ ମିଳିଛି। ତେବେ ଯେ ପର୍ଯ୍ୟନ୍ତ ଠିକ୍ ଭାବେ ଧାନ କିଣାବିକା ସୁଧାର ନ ହୋଇଛି, ସେ ପର୍ଯ୍ୟନ୍ତ ଏମିତି ତାଲା ଝୁଲି ରହିବ ବୋଲି ଚେତାବନୀ ଦେଇଛନ୍ତି ଚାଷୀ। ତାଲା ପକାଇବାରୁ ମଣ୍ଡିରେ କିଣାବିକା ସମ୍ପୂର୍ଣ୍ଣ ଠପ୍ ହୋଇଯାଇଛି ବୋଲି କହିଛନ୍ତି ମାର୍କେଟ ଇନଚାର୍ଜ। ଯୁଧିଷ୍ଠିର ମହାପାତ୍ରଙ୍କ ରିପୋର୍ଟ, ସଂସ୍କୃତି ମିଡିଆ। ମାହେଶ୍ୱରୀ ଗ୍ରୁପ ଅଫ୍ ଇନଷ୍ଟିଟ୍ୟୁସନ, ବରଗଡ଼ ଏବଂ ସୁନ୍ଦରଗଡ଼। ANM, GNM, BSc Nursing, PBBSc Nursing, MSc Nursing, DMLT, D Pharma, EMT, OT Technician, ECG, First Aid ଓ PHT ପାଠ୍ୟକ୍ରମ ଚାଲୁଛି। ଏହି ପାଠ୍ୟକ୍ରମ ONC, INC ଏବଂ ସମ୍ବଲପୁର ବିଶ୍ୱବିଦ୍ୟାଳୟ ଦ୍ୱାରା ସ୍ୱୀକୃତି ପ୍ରାପ୍ତ। ଛାତ୍ରଛାତ୍ରୀଙ୍କ ପାଇଁ ହଷ୍ଟେଲ ସୁବିଧା ସହ ଅଭିଜ୍ଞ ଅଧ୍ୟାପକ, ଅଧ୍ୟାପିକା ଓ ଡାକ୍ତରଙ୍କ ଦ୍ୱାରା ଶିକ୍ଷାଦାନ ଦିଆଯାଇଥାଏ। ଛାତ୍ରଛାତ୍ରୀମାନଙ୍କୁ 100% ନିଯୁକ୍ତି ସୁଯୋଗ ମିଳିଥାଏ। ମାହେଶ୍ୱରୀ group of institute. Suresh ନିକାଣ୍ଟି, ଚାଷୀ, କଲାପାଣି। ଦେଖୁନ୍, ଆଜି କଲାପାଣି ମଣ୍ଡିରେ ଯେନ୍ ଧାନ୍ ଘିନା ବିକାକେ ନେଇ ଅଚଳାବସ୍ଥା ଯେନ୍ ଜାରି ରହିଛେ, ଯେନ୍ଟା କି ପ୍ରଶାସନ ଆଡ଼ୁ ଯେନ୍ ଆଲୋଚନା ହେଲା ପରେ ଦିନେନ ଧାନ୍ ଭଲ୍ସେ ଉଠିଛେ, ଯେନ୍ଟା କି 265 କୁଇଣ୍ଟାଲ ଧାନ୍ ଉଠିଛେ। ତାର୍ ପରେ ଗୁଟେ ଦିନକ ଟ୍ରାକ୍ଟର ଥି ଟ୍ରିପେ ଟ୍ରିପେ ଲେଖା ଧାନ୍ ଯାଉଛେ। ଆଜି ହେଇଗଲାନ 7 ତାରିଖ, ବୋଲେ କଲାପାଣି ମଣ୍ଡିରେ 30,000ନୁ ଅଧିକା ଧାନ୍ ବସ୍ତା ପଡ଼ି ରହିଛେ। ଏନ୍ତା ଯଦି ଧାନ୍ ଟ୍ରିପେ ଟ୍ରିପେ ଯଦି ନେବେ ବୋଲେ କଲାପାଣି ମଣ୍ଡିରେ ଧାନ୍ କେବେ ସରବା ଆର୍ ଆମେ କେବେ ଧାନ୍ ବିକମୁ? ଯେନ୍ଟା କି ଆଜି ଟାର୍ଗେଟ୍ ନେନ, ମିଲର୍ସ ନାଇଁ ଆବାର୍, ଇ କଥା ମାନେ, ଆମର୍ RMC ଆର୍ ପ୍ୟାକ୍ସର କର୍ମଚାରୀ କହୁଛନ୍। ଆମେ ଅସନ୍ତୁଷ୍ଟ ହେଇକରି ଆଜି କଲାପାଣି ଅଫିସଟା, ଯେନ୍ଟା ମଣ୍ଡିର ଅଫିସଟା, ତାଲା ମାରିଛୁ ବାଧ୍ୟ ହେଇକରି। ତାର୍ ଆମର୍ ପାଖେ ଆର୍ ଦୁସରା ରାସ୍ତା କିଛି ନାଇଁ, ବାଧ୍ୟ ହେଇକରି ତାଲା ମାରିଛୁ। ଆର୍ ଯେନ୍ଟା ବି ପହଲା ଦିନ ଯେନ୍ କଲାପାଣି ମଣ୍ଡି ଧାନ୍ ବିକ୍ରି ହେଲା, ସେ ଚାଷୀମାନଙ୍କର ବି ପଇସା ନୁହେଁ ପଡ଼ବାର୍ ତେ ବୋଲେ କାଣା ହଉଛେ ଆମେ ଜାଣି ନାଇଁ ପାରବା। ସେ ଧାନ୍ ବିକଲା ଲୋକ୍ ପଇସା ନାଇଁ ପାଏବା, ଯେନ୍ଟା କି ସରକାର ଗୋଟେ 48 ଘଣ୍ଟା ଭିତରେ DBT ମାଧ୍ୟମରେ ଚାଷୀର ଆକାଉଣ୍ଟକେ ପଇସା ଯିବା ବୋଲି ଯେନ୍ କହିଥିଲେ, ସେଟା ମିଥ୍ୟା ହଉଛେ, ଯେନ୍ଟା କି ଆକାଉଣ୍ଟକେ ଜମା ନାଇଁ ହେବାର୍ ତେ। ଆର୍ ଯେନ୍ ଭୁବନେଶ୍ୱର ଲେଭେଲରେ ଯେନ୍ କଥା କହୁଛନ୍, ସବୁ ମଣ୍ଡିରେ ସୁରୁଖୁରୁରେ ଧାନ୍ ଘିନା ବିକା ହଉଛେ, ଭୁଲ ତଥ୍ୟ ହେ। କେନ୍ସି ବରଗଡ଼ ଜିଲ୍ଲା ମଣ୍ଡିନୁ ସୁରୁଖୁରୁରେ ଧାନ୍ ଘିନା ବିକା ନାଇଁ ହେବାର୍। ସବୁ ମଣ୍ଡି ଅଚଳାବସ୍ଥା ହେଇଛେ, କେନ୍ ଗୁଟେ ଟ୍ରିପ୍ ନା କେନ୍ ଦୁଇ ଟ୍ରିପ୍ ଉଠୁଛେ ବୋଲେ ବରଗଡ଼ ଜିଲ୍ଲାନୁ ଅନେକ ମଣ୍ଡି ଅଛେ, ଗୁଟେ ବସ୍ତା ବି ଧାନ୍ ମଣ୍ଡିନୁ ନୁହେଁ ଉଠବାର୍ ତେଲ୍। ଇ ଅଚଳାବସ୍ଥା ବରଗଡ଼ ଜିଲ୍ଲାନୁ ରହିଛେ। ଆର୍ ସବୁ ଚାଷୀମାନେ ମଣ୍ଡିରେ ଧାନ୍ ପକେଇଛନ୍, ଯାର୍ ପଇସା ଦରକାର ପଡୁଛେ, ସେ 1500, 1600ରେ ବାଧ୍ୟ ହୋଇ ଧାନ୍ ବିକ୍ରି କରୁଛନ୍। ଆଜି ତ କଲାପାଣି ମଣ୍ଡିର ଅଫିସ ତାଲା ମାରିଛୁଁ। ଯଦି ଟାର୍ଗେଟ୍ ନାଇଁ ହେବା, ଯଦି ଗାଡ଼ି ନାଇଁ ମଗାବେ, ଯେତେବେଳେ ଡେଲି ଚାର୍ ପାଞ୍ଚଟା ଗାଡ଼ି ଲୋଡ଼ିଂ ନାଇଁ ହେବା କଲାପାଣି ମଣ୍ଡିରୁ, ହେତ୍କି ତ ତାଲା ନାଇଁ ଖୋଲୁଁ। ଯଦି କେନ୍ସି ପ୍ରଶାସନ ଅଧିକାରୀ କି ଆଲୋଚନା କରି ନାଇଁ ହେଲେ ବୋଲେ ବାଧ୍ୟ ହେଇକରି ଆମେ ରାସ୍ତାକେ ଆନ୍ଦୋଳନ କରବାର୍ ଲାଗି ଯିମୁ। ପରିଚୟ ରଖ। ମୋର୍ ନାଁ ସୌଦାମିନୀ ନାୟକ। ମୁଇଁ ବୁଦେଲପାଲିର ଗୁଟେ ଚାଷୀ ଏ। ଯେତ୍କି ବେଲ୍ ତକ୍ ଧାନ୍ ବିକା କିଣା ଯଦି ନାଇଁ ହେବାର୍ ତକ୍, ସେତ୍କି ବେଲ୍ ତକ୍ ତାର୍ ମାନେ ତାଲାଟା ପଡ଼ିଥିବା। ମୁଇଁ ଏତ୍କି ଖାଲି କହେମି। କୁମାର ଦାସ, କଲାପାଣି ଗୁଟେ ଚାଷୀ। ଆମେ ମାନେ ଆମର୍ ଯେନ୍ ଅଭିଯୋଗ କରୁଛୁଁ, ଇ ଅଭିଯୋଗ ଆଉ କାହାକେ କର୍ମୁ? ଇଟା ଆମେ ମିଡ଼ିଆ ମାଧ୍ୟମରେ କଲେ ସେମାନେ ଜାନବେ। ଆଉ ଯେନ୍ ଇଟା ଯେନ୍ ଆମେ ଅଭିଯୋଗଟା କରୁଛୁଁ, ଇନୁ ଆମର୍ ଗାଁ ମାନକର୍ ଗୁଡ଼ା ଯେନ୍ ଚାମଚା ଅଛନ୍, ସେମାନଙ୍କୁ ପୁରା ବାଧି ଯାଉଛେ ଆମେ ମାନେ କାଣା କହୁଛୁଁ ଯେ। ହେତ୍କି କହବାର୍କେ ଚାହୁଁଛେଁ ମୁଇଁ। ତାଲା ଯେନ୍ ପକେଇ କାଏଁ ତାଲା ମାରିଛନ୍? ତାଲା, ଟ୍ୟାଗ୍ ମାନେ ନାଇଁ ଆବାର୍, କାଣା ହଉଛେ କିଛି ନାଇଁ, କେନ୍ସି ମିଲ୍ ବାଲ୍ ଗଲେ ନାଇଁ ଆବାର୍ ବୋଲେ ହେଥିର୍ ଲାଗି ଇଟା ତାଲା ମାରିଛୁଁ। କେତେ ଦିନ ତକ୍ ତାଲା ମାରବେ? ଯେତେ ଦିନ ଯାଏଁ ନାଇଁ ଉଠବା। ଧାନ୍ ମାନେ। ଆଗକେ କାଣା ପଦକ୍ଷେପ? ଟ୍ୟାଗ ନାଇଁ ଆସଲା ବେଲେ କେନ୍ତା କରବ? ଟ୍ୟାଗ ବେଲେ, ଆଗକେ ଯଦି ଟ୍ୟାଗ ନାଇଁ ଆଏଲା ବେଲେ ରାସ୍ତାନୁ ଉହ୍ଲାମୁ, ଆଉ ସବୁ ଧାନ୍ ପକାମୁ। ବରାଗୁଡ଼ା, ମୁଇଁ ଗୁଟେ ଛୋଟିଆ ଚାଷୀଟିଏ। ଆଉ ଯେହେତୁ ଚାଷୀର୍ ସରକାର ବୋଲିକରି ଡବଲ ସରକାର ହେଇଛେ, ଆମେ ବହୁତ ଖୁସି ହଉଥିଲୁ। ସବୁ ଚାଷୀମାନେ ବହୁତ ବହୁତ ଖୁସି ହଉଥିଲୁ। ଆର୍ ଆମେ ଏମଏଲଏ, ଏମପି, ମନ୍ତ୍ରୀମାନଙ୍କୁ ବହୁତ ଧନ୍ୟବାଦ ଦଉଥିଲୁ। ଆଉ ସେ ତାର୍ ଯେନ୍ ଧନ୍ୟବାଦ ଦେଲୁ, ଇଟା ଚାଷୀମାନଙ୍କୁ ତାର୍ ଫଲ୍ ଗୁଟେ ଇଟା ଦଉଛନ୍ ମିଶା ଲାଗ୍ଲା। ମୁଇଁ ଯାହା ଦେଖିଲି ଯେ ଆମେ ଯେନ୍ 5 ତାରିଖ ଖୁଲବାର୍ ଲାଗି କହେଲୁ, ସେମାନେ 20 ତାରିଖ ବୋଇଲେ, ତାହା ବି ଚାଷୀ ରାଜି ଗଲା। ତାହାକେ 28 ତାରିଖ ବୋଇଲେ, ସେଟା ବି ଚାଷୀ ରାଜି ଗଲା। ତାପରେ ଯେତେବେଲେ 28 ତାରିଖନୁ 1 ତାରିଖ ଯାକ ବି ଆମେ ଚାଷୀମାନେ ଦମ୍ ଧରିକରି ରହେଲୁ। ଯେନ୍ ଚାଷୀମାନଙ୍କର ପାଖେ ପଇସା ନାଇଁନ, ସେ ଚାଷୀମାନେ 1500 କୁଇଣ୍ଟାଲ ଧାନ୍ ବିକୁଛନ୍। ସେଟା ଆମେ ଯେନ୍ମାନେ ଗାଁର୍ ଭଲ୍ ଭଲ୍ ଭଦ୍ର ବ୍ୟକ୍ତି ଲୋକମାନେ ଆମେ ଦେଖିକରି ବହୁତ ଦୁଃଖ ଲାଗୁଛେ ଆମକୁ। କିନ୍ତୁ ଡବଲ ସରକାର ଚାଷୀ ଥାଇକରି ଚାଷୀର୍ ଉପରେ ଇ ଅନ୍ୟାୟ ଅତ୍ୟାଚାର ଯେନ୍ କରୁଛନ୍, ଇଟା ଭଲ୍ କାମ୍ ମାନେ ନାଇଁ ହେବାର୍। ଆମେ ସେ 1 ତାରିଖ ବି ଦେଖିଲୁ, 5 ତାରିଖ ବି ଦେଖିଲୁ, ଆଜ୍ 7 ତାରିଖ ପର୍ଯ୍ୟନ୍ତ ହେଲା ବି ଆମର୍ କଲାପାଣିନୁ ଖାଲି 200 କୁଇଣ୍ଟାଲ ଧାନ୍ ଉଠିଛେ। ଇଟା ଗୁଟେ ବହୁତ ଆମର୍ ପ୍ରଶାସନର ଗୁଟେ କେଡ଼େ ଦୁର୍ଭାଗ୍ୟ ଅଛେ, ଆର୍ ଚାଷୀମାନଙ୍କର କେଡ଼େ ଦୁର୍ଭାଗ୍ୟ ଅଛେ ଯେ ଏତ୍କି ଧାନ୍ ଉଠିଛେ। ସେଥିର୍ ଲାଗି ଆଜି ଆମେ ଆସିକରି ପଚରାଲୁ, ଆମର୍ ଯେନ୍ ମାର୍କେଟିଂ ଆର୍ ପେକ୍ସ ବାଲେ ଥିଲେ, ସେ ତାକୁ ପଚରାଲୁ, ଧାନ୍ ତମେ କିଣବ କି ନାଇଁ କିଣ? ଆମେ ଚାଷୀମାନେ ପଚରାଲୁ, ସେମାନେ ବୋଇଲେ ମିଲର୍ ନା ଆସିଲେ ଆମେ ଧାନ୍ ଘିନି ନାଇଁ ପାରୁ। ଆମର୍ ମିଲର୍ ସାଙ୍ଗେ ଆମର୍ ଚାଷୀର କାଏଁ ସମ୍ପର୍କ ଅଛେ ବୋଲିକରି ଆମେ ଯେତେବେଲେ କହେଲୁ, ସେମାନେ ବୋଇଲେ ଆମେ ମିଲର୍ ନା ଆସିଲେ ଧାନ୍ ଘିନି ନାଇଁ ପାରୁ। ନା ଘିନ ବୋଇଲେ ଏଠାନେ ଅଫିସ୍ ଆମେ ତାଲା ମାରୁଛୁଁ, ତମେ ଭଟାକେ ଯ, ଯେନ୍ ଦିନେ ତମର୍ ଟାର୍ଗେଟ୍ ଆଏବା, ତମର୍ ମିଲର୍ ଆଏବେ, ସେ ଦିନେ ତମେ ଧାନ୍ ଘିନବ। ସେଥିର୍ ଲାଗି ଆମେ ଚାଷୀମାନେ ଆଜ୍ ବହୁତ ଦୁଃଖିତ ଅଛୁଁ। ଆର୍ ଗୁଟେ କଥା ହଉଛେ ଯେ ଭୁବନେଶ୍ୱରନୁ ସବୁବେଲେ ଟିଭିରେ ଏମଏଲଏ ମନ୍ତ୍ରୀମାନେ, କାଁ କାଁ ମନ୍ତ୍ରୀ ଅଛନ୍ ଯେ ସେମାନେ କହୁଛନ୍, ଆମେ ତାଙ୍କର୍ ନାଁ ମାନେ ନାଇଁ ଜାନବାର୍। ସେମାନେ କହୁଛନ୍ ଯେ ମାନେ ପଶ୍ଚିମ ଓଡ଼ିଶାରେ ବହୁତ ବଢ଼ିଆ ଧାନ୍ ସୁରୁଖୁରୁରେ ବିକ୍ରି ହଉଛେ ବୋଲିକରି କହୁଛନ୍। ସେ ତାକୁ ଟିକେ ଲାଜ୍ ଲାଗ୍ବାର୍ କଥା, ତାକର୍ ଦିହେଁ ଟିକେ ସରମ୍ ଲାଗ୍ବାର୍ କଥା। ତାକୁ ଲାଜ୍ ନାଇନ କି ମଦ୍ ନାଇନ, ସେ ଏମଏଲଏ ମନ୍ତ୍ରୀମାନେ ଯେନ୍ମାନେ କହୁଛନ୍। ଆରେ ଏତେ ଧାନ୍, ଏତେ ଚାଷୀ, ଏତେ ଧାନ୍ ପଡୁଛେ, ଆମର୍ 30,000 ଉପରେ ଧାନ୍ ପଡୁଛେ, ସବୁ ମାର୍କେଟ ମାନକେ ଧାନ୍ ପଡୁଛେ, କେଜେ ଧାନ୍ ବିକ୍ରି ନାଇଁ ହେବାର୍। ଇଥୁ ଆମେ ଦୁଃଖିତ ବହୁତ ଅଛୁଁ, କିନ୍ତୁ ଆମେ ଇହାଚିନ୍ ବି ସରକାରକେ କହୁଛୁଁ ଯେ ଧାନ୍ ଆମର୍ ଚାଷୀମାନଙ୍କରଟା ସୁରୁଖୁରୁରେ ଘିନିକରି ନିଅ ଯେ ଆମର୍ ଗୁଟେ ରବି ଫସଲ୍ ଚାଷ୍ ହଉଛେ, ସେଥୁ ଆମେ କିଛି ଧ୍ୟାନ ଦେଇକରି ଚାଷ୍ କରିପାରମୁ। ଆର୍ ଦେଶ୍କେ ଯେନ୍ ଚାଷୀ ଦେଶ୍କେ ଯୁଗଉଛେ ଖାଦ୍ୟ, ସେ ଚାଷୀର୍ ତଣ୍ଟିନୁ ପାହା ନାଇଁ ଦିଅ ବୋଲିକରି ଆମେ ଏମଏଲଏ, ଏମପି ମାନଙ୍କୁ ଆପତ୍ତି କରୁଛୁଁ। ଓକେ। ଆପଣ ପରିଚୟ ଟିକେ ଦେବେ। ମୋର୍ ନାଁ ବ୍ରଜବିହାରୀ ନାୟକ, କଲାପାଣି ମାର୍କେଟ ଇନଚାର୍ଜ। କାଣା ସମସ୍ୟା ହେଇଛେ, କାଏଁଥି ଲାଗି ଚାଷୀମାନେ ତାଲା ମାରିଛନ୍? ଧାନ୍ ବହୁତ ସ୍ଲୋ ଲିଫ୍ଟିଂ ହେବାର୍ ଲାଗି ଚାଷୀମାନେ ଅସନ୍ତୋଷ ହେଇକିରି ତାଲା ମାରିଛନ୍ ଆମର୍ ଅଫିସ୍। ଯେନ୍ ଧାନ୍ ବିକ୍ରି ହେଇଛେ, ସେଥିରେ ପଇସା ନୁହେଁ ପାଇବାର୍ ଚାଷୀ, କେତେ ଧାନ୍ ବିକ୍ରି ହେଇଛେ? କେତେ, ଯେତ୍କି ବିକ୍ରି 689 କୁଇଣ୍ଟାଲ ଆଜ୍ ତକ୍ ହେଇଛେ। ଚାଷୀ ପାଇଲେ କି ନାଇଁ ପାଇଲେ, ଏଟା ଆମର୍ ପାଖେ ହେତ୍କି ଇନଫରମେସନ୍ ନାଇଁ। ଗାଡ଼ି ମାନେ କାଏଁଥି ଲାଗି ନାଇଁ ଆସବା, କାଏଁଥି ଲାଗି ଧାନ୍ ନାଇଁ ଉଠେ? ଗାଡ଼ି ମାନେ ଏନୁ ଲୋକାଲ୍ ଛଅ ସାତଟା ମିଲ୍ ଅଛେ, ସବ୍ ମିଲ୍ର ଯଦି ମିଲ୍ ଟ୍ୟାଗ୍ ଦେତେ ବୋଇଲେ ଗୁଟେ ଗୁଟେ ଟ୍ରିପ୍ ହେଲେ ବି ଛଅ ସାତ ଟ୍ରିପ୍ ହେଇଯାତା ଦିନକୁ। ମିଲର୍ସକେ ଟ୍ୟାଗ୍ ନୁହେଁ ଆସେ? ହଁ, ଅଫିସ୍ ଅର୍ଡ଼ର ହିସାବେ ଗୁଟେ ମିଲ୍ ଦେଇଛନ୍, ଜୟ ଜଗନ୍ନାଥ। କେତେବେଲୁ ତାଲା ମାରିଲେନ ଚାଷୀମାନେ? ପ୍ରାୟ ଘଣ୍ଟା ହେଲାନ। ଆପଣ କାହାକେ ଜଣେଇଛନ୍, ଜିଲ୍ଲାପାଳଙ୍କୁ ଜଣେଇଛନ୍? ହଁ, ଆମର ଅଥରିଟି ସେକ୍ରେଟାରୀକୁ ଜଣେଇଛୁ। କାଣା କହିଲେ? ସେ ବାହାରବା, ମିଲ୍ ଟ୍ୟାଗ୍ ବାହାରବା, ସେ ତାଙ୍କର ଯୋଗାଯୋଗ କରିଥିବେ। ମାହେଶ୍ୱରୀ ଗ୍ରୁପ ଅଫ୍ ଇନଷ୍ଟିଟ୍ୟୁସନ, ବରଗଡ଼ ଏବଂ ସୁନ୍ଦରଗଡ଼। ANM, GNM, BSc Nursing, PBBSc Nursing, MSc Nursing, DMLT, D Pharma, EMT, OT Technician, ECG, First Aid ଓ PHT ପାଠ୍ୟକ୍ରମ ଚାଲୁଛି। ଏହି ପାଠ୍ୟକ୍ରମ ONC, INC ଏବଂ ସମ୍ବଲପୁର ବିଶ୍ୱବିଦ୍ୟାଳୟ ଦ୍ୱାରା ସ୍ୱୀକୃତି ପ୍ରାପ୍ତ। ଛାତ୍ରଛାତ୍ରୀଙ୍କ ପାଇଁ ହଷ୍ଟେଲ ସୁବିଧା ସହ ଅଭିଜ୍ଞ ଅଧ୍ୟାପକ, ଅଧ୍ୟାପିକା ଓ ଡାକ୍ତରଙ୍କ ଦ୍ୱାରା ଶିକ୍ଷାଦାନ ଦିଆଯାଇଥାଏ। ଛାତ୍ରଛାତ୍ରୀମାନଙ୍କୁ 100% ନିଯୁକ୍ତି ସୁଯୋଗ ମିଳିଥାଏ। ମାହେଶ୍ୱରୀ group of institute. ଆଗକେ ନୂଆ ନୂଆ ଖବର ପାଇବାର୍ ଲାଗି ଆମର୍ ସଂସ୍କୃତି ମିଡିଆକେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ବଜାବାର୍ ଲାଗି ନାଇଁ ଭୁଲବେ। ରହେଲୁ, ଜୁହାର।